በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሰላመ ክርስቶስ ይብዛላችሁ። እነሆ በሁለተኛ ቪዲዮ መጥቻለሁኝ። በውዳሴ ማርያም የማክሰኞን ይዤላችሁ መጥቻለሁኝ። ለቻናላችን አዲስ ከሆናችሁ subscribe በማድረግ እንዲሁም ቪዲዮ ይጠቅማል ለምትሉት ሰው ሁሉ እንድትልኩላቸው አሳስባለሁኝ። እንዲሁም በግል ለመማር የምትፈልጉ በውስጥ መስመር ልታወሩኝ ትችላላችሁ፣ ከስር በማስቀምጥላችሁ ስልክ ማለት ነው። ቴሌግራም ላይ እንዲሁም ዋትሳፕ፣ ኢሞ ልታናግሩኝ ትችላላችሁ። እንቀጥል። ውዳሴሃ፣ ውዳሴሃ ለእግዝእትነ፣ ውዳሴሃ ለእግዝእትነ። እንግዲህ ምልክቶቹ አይቀየሩም እንዳልኳችሁ ነው። ከስር የተሰመረበት ፊደል ይጠብቃል። ጣ ካለ ተጣይ ነው። ሳ ካለ ተነሺ ነው። እና ይችኛይቱ ምልክት ካለች ወላዲተ አምላክ ላይ ለምሳሌ ወላዲተ አምላክ የምትለዋ ላይ ወላዲተ አምላክ ታ ላይ ያለችዋ ምልክት አናባቢ ናት። ወላዲተ አምላክ ብለን እንድናነበው ይነግረናል ማለት ነው። ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ሠሉስ። ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ሠሉስ። አክሊለ ምክሕነ፣ አክሊለ ምክሕነ ወቀዳሚተ መድኃኒትነ፣ ወቀዳሚተ መድኃኒትነ ወመሠረተ ንጽሕነ፣ ወመሠረተ ንጽሕነ ኮነ በማርያም ድንግል፣ ኮነ በማርያም ድንግል እንተ ወለደት ለነ ዘእግዚአብሔር ቃለ፣ እንተ ወለደት ለነ ዘእግዚአብሔር ቃለ ዘኮነ ሰብአ፣ ዘኮነ ሰብአ፣ ዘኮነ ሰብአ በእንተ መድኃኒትነ፣ ዘኮነ ሰብአ በእንተ መድኃኒትነ እምድኅረ ኮነ ሰብአ ጥዩቀ፣ እምድኅረ ኮነ ሰብአ ጥዩቀ፣ እምድኅረ ኮነ ሰብአ ጥዩቀ። አምላክ ፍጹም ውእቱ ወበእንተዝ ወለደቶ እንዘ ድንግል ይእቲ፣ እንዘ ድንግል ይእቲ። መንክር ኃይለ ወሊዶታ ዘኢይትነገር፣ መንክር ኃይለ ወሊዶታ፣ መንክር ኃይለ ወሊዶታ፣ መንክር ኃይለ ወሊዶታ፣ ጠንቅቁ። መንክር ኃይለ ወሊዶታ፣ መንክር ኃይለ ወሊዶታ ዘኢይትነገር ሰአሊ ለነ ቅድስት። እስመ በፈቃዱ፣ እስመ በፈቃዱ ወበሥምረተ አቡሁ ወመንፈስ ቅዱስ መጽአ ወአድኀነነ፣ መጽአ ወአድኀነነ። ዐቢይ ውእቱ ስብሐተ ድንግልናኪ፣ ዐቢይ ውእቱ ስብሐተ ድንግልናኪ ኦ ማርያም ድንግል ፍጽምት፣ ኦ ማርያም ድንግል ፍጽምት። ረከብኪ ሞገሰ እግዚአብሔር ምስሌኪ፣ እግዚአብሔር ምስሌኪ። አንቲ ውእቱ ሰዋስው ዘርእየ ያዕቆብ እምድር ዘይበጽሕ እስከ ሰማይ፣ እምድር ዘይበጽሕ እስከ ሰማይ ወመላእክተ እግዚአብሔር የዐርጉ ወይወርዱ ውስቴታ፣ የዐርጉ ወይወርዱ ውስቴታ ሰአሊ ለነ ቅድስት። የዐርጉ ወይወርዱ ውስቴታ ሰአሊ ለነ ቅድስት። አንቲ ውእቱ ዕፅ፣ አንቲ ውእቱ ዕፅ ዘርእየ ሙሴ በነደ እሳት ወኢትውዒ፣ ወኢትውዒ፣ ወኢትውዒ ዘውእቱ ወልደ እግዚአብሔር፣ ዘውእቱ ወልደ እግዚአብሔር መጽአ ወኀደረ ውስተ ከርሥኪ፣ መጽአ ወኀደረ ውስተ ከርሥኪ ወእሳተ መለኮቱ ኢያውዐየ፣ ኢያውዐየ፣ ኢያውዐየ ሥጋኪ፣ ኢያውዐየ ሥጋኪ ሰአሊ ለነ ቅድስት፣ ሰአሊ ለነ ቅድስት። አንቲ ውእቱ ገራህት፣ አንቲ ውእቱ ገራህት ዘኢተዘርአ ውስቴታ ዘርእ፣ ውስቴታ ዘርእ ወፅአ እምኔኪ ፍሬ ሕይወት፣ ወፅአ እምኔኪ ፍሬ ሕይወት። አንቲ ውእቱ መዝገብ፣ አንቲ ውእቱ መዝገብ ዘተሣየጠ ዮሴፍ፣ ዘተሣየጠ ዮሴፍ ወረከበ በውስቴታ፣ ወረከበ በውስቴታ ባሕርየ ዕንቈ ክቡረ፣ ባሕርየ ባሕርየ ዕንቈ ክቡረ ዘውእቱ መድኃኒነ ኢየሱስ ክርስቶስ፣ ዘውእቱ መድኃኒነ ኢየሱስ ክርስቶስ ተጸውረ በከርሥኪ ወወለድኪዮ ውስተ ዓለም፣ ወወለድኪዮ ውስተ ዓለም፣ ሰአሊ ለነ ቅድስት። ተፈሥሒ ኦ ወላዲተ እግዚእ ሐሤቶሙ ለመላእክት፣ ተፈሥሒ ኦ ወላዲተ እግዚእ ሐሤቶሙ ለመላእክት፣ ተፈሥሒ ኦ ንጽሕት ዜናሆሙ ለነቢያት፣ ተፈሥሒ ኦ ንጽሕት ዜናሆሙ ለነቢያት፣ ተፈሥሒ እስመ ረከብኪ ሞገሰ፣ ተፈሥሒ እስመ ረከብኪ ሞገሰ እግዚአብሔር ምስሌኪ፣ ተፈሥሒ እስመ ተወከፍኪ፣ ተፈሥሒ እስመ ተወከፍኪ ቃሎ ለመልአክ ፍሥሐ ኵሉ ዓለም፣ ፍሥሐ ኵሉ ዓለም፣ ፍሥሐ ኵሉ ዓለም። ተፈሥሒ እስመ ተወከፍኪ ቃሎ ለመልአክ ፍሥሐ ኵሉ ዓለም። ተፈሥሒ ኦ ወላዲተ ፈጣሬ ኵሉ ዓለም። ተፈሥሒ ኦ ወላዲተ ፈጣሬ ኵሉ ዓለም፣ ሰአሊ ለነ ቅድስት። ተፈሥሒ እስመ ድልወ፣ ተፈሥሒ እስመ ድልወ ተሰመይኪ ኦ ወላዲተ አምላክ። ተፈሥሒ ኦ መድኃኒታ ለሔዋን። ተፈሥሒ ኦ መድኃኒታ ለሔዋን። ተፈሥሒ እንተ አጥበውኪ ሐሊበ ለዘይሴስዮ፣ ለዘይሴስዮ፣ ለዘይሴስዮ። ተፈሥሒ እንተ አጥበውኪ ሐሊበ ለዘይሴስዮ ለኵሉ ፍጥረት፣ ለኵሉ ፍጥረት። ተፈሥሒ ኦ ቅድስት እሞሙ ለኵሎሙ ሕያዋን፣ እሞሙ ለኵሎሙ ሕያዋን። ናንቀዐዱ ኀቤኪ፣ ናንቀዐዱ ኀቤኪ ትስአሊ በእንቲአነ፣ ትስአሊ በእንቲአነ፣ ሰአሊ ለነ ቅድስት። ኦ ድንግል፣ ኦ ቅድስት፣ ኦ ወላዲተ እግዚእ እስመ ወለድኪ ለነ። ኦ ድንግል፣ ልብ በሉ። ኦ ድንግል፣ ኦ ቅድስት፣ ኦ ወላዲተ እግዚእ፣ ተመሳሳይ ፊደል ምልክት። እስመ ወለድኪ ለነ ንጉሠ መንክር ምስጢር፣ እስመ ወለድኪ ለነ ንጉሠ መንክር ምስጢር ኀደረ ላዕሌኪ ለመድኃኒተ ዚአነ፣ ለመድኃኒተ ዚአነ። ናርምም እስመ ኢንክል፣ ናርምም እስመ ኢንክል ፈጽሞ፣ ፈጽሞ ጥንቁቀ፣ ፈጽሞ ጥንቁቀ ነጊረ በእንተ ዕበዩ ለውእቱ ገባሬ ሠናያት። እስመ ኢንክል፣ ናርምም እስመ ኢንክል፣ ናርምም እስመ ኢንክል ፈጽሞ ጥንቁቀ ነጊረ በእንተ ዕበዩ ለውእቱ ገባሬ ሠናያት፣ ገባሬ ሠናያት፣ ጠንቅቅ፣ ገባሬ ሠናያት በብዙኅ መንክር ራእይ፣ በብዙኅ መንክር ራእይ፣ ሰአሊ ለነ ቅድስት። ቃለ አብ ሕያው ዘወረደ ውስተ ደብረ ሲና፣ ቃለ አብ ሕያው ዘወረደ ውስተ ደብረ ሲና ወወሀበ ሕገ ለሙሴ፣ ወወሀበ ሕገ ለሙሴ፣ ወወሀበ ሕገ ለሙሴ ወከደነ ርእሰ ደብር፣ ወከደነ ርእሰ ደብር በጊሜ ወጢስ በጽልመት ወነፋስ፣ በጊሜ ወጢስ በጽልመት ወነፋስ ወበድምፀ ቃለ አቅርንት፣ ወበድምፀ ቃለ አቅርንት ይጌሥጽ ለእለ ይቀውሙ በፍርሃት፣ ይጌሥጽ ለእለ ይቀውሙ በፍርሃት፣ ሰአሊ ለነ ቅድስት። ውእቱኬ፣ ውእቱኬ፣ ጠንቅቅ። ሳና ጣ አንድ ላይ ከመጡ ውእቱኬ እንደሱ እናነባለን። ውእቱኬ ዘወረደ ኀቤኪ ኦ ደብር ነባቢት፣ ኦ ደብር ነባቢት፣ አንትሙሰ እንዳልነው ማለት ነው። ነአኩተከ ላይ። አንትሙሰ፣ ውእቱኬ ዘወረደ ኀቤኪ ኦ ደብር ነባቢት በትሕትና፣ ኦ ደብር ነባቢት፣ ኦ ደብር ነባቢት በትሕትና መፍቀሬ ሰብእ፣ በትሕትና መፍቀሬ ሰብእ ዘእንበለ ውላጤ፣ መፍቀሬ ሰብእ፣ በትሕትና መፍቀሬ ሰብእ ተሰብአ እምኔኪ፣ ተሰብአ እምኔኪ ዘእንበለ ውላጤ፣ ዘእንበለ ውላጤ ፍጹመ ሥጋ ነባቢ ዘከማነ፣ ፍጹመ ሥጋ ነባቢ ዘከማነ፣ በመንፈሰ ጥበብ፣ በመንፈሰ ጥበብ አምላክ ኀደረ ላዕሌሃ፣ አምላክ ኀደረ ላዕሌሃ ኮነ ፍጹመ ሰብአ፣ ኮነ ፍጹመ ሰብአ ከመ ያድኅኖ ወይስረይ ኃጢአቶ። ፍጹመ ሰብአ አምላክ ኀደረ ላዕሌሃ ኮነ ፍጹመ ሰብአ ከመ ያድኅኖ ወይስረይ ኃጢአቶ ለአዳም ወያንብሮ ውስተ ሰማያት፣ ወያንብሮ ውስተ ሰማያት ወያግብኦ ኀበ ዘትካት መንበሩ። ሰአሊ ለነ ቅድስት፣ ሰአሊ ለነ ቅድስት፣ ሰአሊ ለነ ቅድስት። ዕበያ ለድንግል፣ ዕበያ ለድንግል ኢይትከሃል ለተነግሮ፣ ዕበያ ለድንግል ኢይትከሃል ለተነግሮ፣ እስመ እግዚእ ኀረያ፣ እስመ እግዚእ ኀረያ መጽአ ወኀደረ ላዕሌሃ፣ እስመ እግዚእ ኀረያ መጽአ ወኀደረ ላዕሌሃ ዘየኀድር፣ ዘየኀድር ውስተ ብርሃን ኀበ አልቦ ዘይቀርቦ፣ ኀበ አልቦ ዘይቀርቦ። ተጸውረ በከርሣ፣ ተጸውረ በከርሣ ተስዓተ አውራኀ፣ ተስዓተ አውራኀ፣ ተስዓተ አውራኀ ዘኢይትረአይ ወዘኢይትዐወቅ፣ ዘኢይትረአይ ወዘኢይትዐወቅ። ወለደቶ ማርያም፣ ወለደቶ ማርያም እንዘ ድንግል ይእቲ። ሰአሊ ለነ ቅድስት፣ ሰአሊ ለነ ቅድስት። ዘውእቱ እብን፣ ዘውእቱ እብን ዘርእየ ዳንኤል ነቢይ፣ ዳንኤል ነቢይ ዘተበትከ እምደብር ነዋኅ፣ እምደብር ነዋኅ፣ ዘተበትከ እምደብር ነዋኅ ዘእንበለ እድ፣ ዘእንበለ እድ። ዘውእቱ ቃል፣ ዘውእቱ ቃል ዘወፅአ እምኀበ አብ፣ ዘውእቱ ቃል ዘወፅአ እምኀበ አብ መጽአ ወተሰብአ እምድንግል፣ መጽአ ወተሰብአ እምድንግል ዘእንበለ ዘርአ ብእሲ ወአድኀነነ፣ ዘእንበለ ዘርአ ብእሲ ወአድኀነነ። ሰአሊ ለነ ቅድስት፣ ሰአሊ ለነ ቅድስት። ኮንኪ ዐጽቀ ንጹሐ፣ ኮንኪ ዐጽቀ ንጹሐ ወሙዳየ አሚን፣ ወሙዳየ አሚን ርትዕት፣ ወሙዳየ አሚን፣ ወሙዳየ አሚን ርትዕት ሃይማኖቶሙ ለቅዱሳን፣ ርትዕት ሃይማኖቶሙ ለቅዱሳን አበዊነ፣ አበዊነ። ኦ ንጽሕት፣ ኦ ንጽሕት ወላዲተ አምላክ፣ ኦ ንጽሕት ወላዲተ አምላክ ኅትምት ወለድኪ ለነ ቃለ አብ፣ ኅትምት ወለድኪ ለነ ቃለ አብ ኢየሱስ ክርስቶስ መጽአ ለመድኃኒትነ። ሰአሊ ለነ ቅድስት። ኢየሱስ ክርስቶስ መጽአ ለመድኃኒትነ። ሰአሊ ለነ ቅድስት። አንቲ ውእቱ ብርሃን፣ አንቲ ውእቱ ብርሃን ክብርት ወላዲተ እግዚእ፣ ወላዲተ እግዚእ እንተ ጾርኪ፣ እንተ ጾርኪ፣ እንተ ጾርኪ ለቃል ዘኢይትረአይ፣ እንተ ጾርኪ፣ ጠንቅቅ፣ እንተ ጾርኪዮ ለቃል፣ እንተ ጾርኪዮ ለቃል ዘኢይትረአይ፣ እንተ ጾርኪዮ ለቃል ዘኢይትረአይ እምድኅረ ወለድኪ ኪያሁ ነበርኪ በድንግልና፣ እምድኅረ ወለድኪ ኪያሁ ነበርኪ በድንግልና በስብሐት ወበባርኮት የዐብዩኪ፣ የዐብዩኪ ወበባርኮት፣ በስብሐት ወበባርኮት፣ በስብሐት ወበባርኮት የዐብዩኪ፣ በስብሐት ወበባርኮት፣ በስብሐት ወበባርኮት የዐብዩኪ። ሰአሊ ለነ ቅድስት። አይ ልሳን ዘይክል ነቢበ ዘኢይትነገር፣ አይ ልሳን ዘይክል ነቢበ ዘኢይትነገር በእንቲአኪ፣ ዘኢይትነገር በእንቲአኪ ኦ ድንግል ንጽሕት፣ ኦ ድንግል ንጽሕት እሙ ለቃለ አብ፣ እሙ ለቃለ አብ፣ እሙ ለቃለ አብ። ኮንኪ መንበሮ ለንጉሥ፣ ኮንኪ መንበሮ ለንጉሥ ለዘይጸውርዎ፣ ለዘይጸውርዎ፣ ለዘይጸውርዎ ኪሩቤል። ናስተበጽዐኪ፣ ናስተበጽዐኪ ኦ ቡርክት፣ ኦ ቡርክት ወንዘክር ስመኪ በኵሉ ትውልደ ትውልድ፣ ወንዘክር ስመኪ በኵሉ ትውልደ ትውልድ። ኦ ርግብ ሠናይት፣ ኦ ርግብ ሠናይት እሙ ለእግዚእነ፣ እሙ ለእግዚእነ፣ እሙ ለእግዚእነ ኢየሱስ ክርስቶስ። ሰአሊ ለነ ቅድስት፣ ሰአሊ ለነ ቅድስት። ተፈሥሒ። ይሄኛው የመጨረሻው ነው፣ የሠሉስ የመጨረሻው ትምህርት ነው። ተፈሥሒ ኦ ማርያም፣ ተፈሥሒ ኦ ማርያም እም ወአመት፣ እም ወአመት፣ እስመ ለዘውስተ ሕፅንኪ፣ እስመ ለዘውስተ ሕፅንኪ ይሴብሕዎ መላእክት፣ ይሴብሕዎ መላእክት ወኪሩቤል ወይሰግዱ ሎቱ በፍርሃት፣ ይሰግዱ ሎቱ በፍርሃት ወሱራፌል፣ ይሰግዱ ሎቱ በፍርሃት ወሱራፌል ዘእንበለ ጽርዓት፣ ዘእንበለ ጽርዓት፣ ዘእንበለ ጽርዓት ይሰፍሑ ክነፊሆሙ፣ ይሰፍሑ ክነፊሆሙ ወይብሉ ዝንቱ ውእቱ ንጉሠ ስብሐት፣ ወይብሉ ዝንቱ ውእቱ ንጉሠ ስብሐት መጽአ ይስረይ ኃጢአተ ዓለም፣ መጽአ ይስረይ ኃጢአተ ዓለም በዕበየ ሣህሉ፣ ኃጢአተ ዓለም በዕበየ ሣህሉ። ሰአሊ ለነ ቅድስት፣ ሰአሊ ለነ ቅድስት። ለቻናላችን አዲስ የሆናችሁ subscribe በማድረግ ቤተሰብ ሁኑ። እንዲሁም ሌሎች ቪዲዮ ሲለቀቁ እንዲደርሷችሁ የደወል ምልክቷን ተጫኑ። እንዲሁም በግል ለመማር የምትፈልጉ በውስጥ መስመር ልታወሩኝ ትችላላችሁ። ከስር በማስቀምጥላችሁ ስልክ አድራሻ ማለት ነው። ቴሌግራም ላይ፣ ዋትሳፕ ላይ እንዲሁም ኢሞ ላይ ልታወሩኝ ትችላላችሁ። ቅዳሴም ውዳሴ ማርያምም የፈለጋችሁትን ልትማሩ ትችላላችሁ። ታሳውቁኝ ትችላላችሁ። በሮብ እስከምንገናኝ ድረስ ሰላመ ክርስቶስ ይብዛልን ይብዛላችሁ። ይቆየን።